ມວ່າຜົມເຫັນເຈົ້າຕຸ້ຍນຸ້ຍ ວ່າແມ່ນໆນະພີ່ນ້ອງ ຢູ່ເທິງກົກໄມ້. ຕຸ້ຍນຸ້ຍ ແມ່ນອີ່ຫຼີ. ຕຸ້ຍນຸ້ຍ ແມ່ນອີ່ຫຼີພີ່ນ້ອງ ໄດ້ຍິນສຽງເອີ້ນລົງມາແລ້ວ. ແມ່ນອີ່ຫຼີ. ຕຸ້ຍນຸ້ຍມາພີ້ເດີ ມາເອົາຖົ່ວແລ້ວນີ້ ອັນນີ້. ແລ່ນມາຫາ ຢູ່ເທິງກົກໄມ້ພີ່ນ້ອງ ເມື່ອກີ້ນີ້. ຍິງອີກ ເພິ່ນບໍ່ຍອມເຂົ້າໃກ້ເຮົາເລີຍພີ່ນ້ອງ. ຄົນອອກມາຫຼິ້ນຫຼາຍນຳພີ່ນ້ອງ ຕຸ້ຍນຸ້ຍກໍຢ້ານ ແຕ່ເມື່ອກີ້ເຫັນເພິ່ນແລ່ນລົງຈາກກົກໄມ້. ຜົມອອກມາຫຼິ້ນແຖວນີ້ຈະພໍ້ຢູ່ເລື້ອຍຄັບແຖວນີ້ ແຕ່ວ່າບໍ່ຮູ້ວ່າຕຸ້ຍນຸ້ຍຢູ່ໃສ ແຕ່ສັງເກດເບິ່ງ ດຽວຜົມຈະພາຍ່າງໄປເບິ່ງ. ຜົມສັງເກດເບິ່ງເຫັນເພິ່ນລົງຈາກກົກໄມ້ກົກນີ້ຫຼາຍມື້ແລ້ວພີ່ນ້ອງ ສົງໄສເພິ່ນມີໂພງຢູ່ຫັ້ນກໍບໍ່ຈັກ. ເພາະເພິ່ນແລ່ນຂຶ້ນຫັ້ນ ບາງເທື່ອກໍຫາຍໄປເລີຍ. ເອົາຖົ່ວໄປຖົມເລີຍ. ເຈົ້າກິນອີ່ມແລ້ວ ເຈົ້າຈຶ່ງໄປຖົມ. ເອົາ ມືຫຍັນຕົບລົງ ເອົາ. ເຫັນເພິ່ນແລ່ນຂຶ້ນຫັ້ນເລື້ອຍໆນີ້ພີ່ນ້ອງ. ໄປຖົມໄວ້ແລ້ວຈື່ໄດ້ບໍ່ລະ? ມາກິນມື້ລວຍ ໝູ່ພັດກິນເບິດເລີຍ. ໂຕນີ້ກໍງາມຂະໜາດນີ້. ໂຕຫາງຂາດໂຕນີ້. ໂຕນີ້ດື້ຂະໜາດເດ້ພີ່ນ້ອງ. ນີ້ ນັກໂທດແດນແປດພຸ້ນເດ້ນີ້. ບໍ່ໄດ້ຢ້ານຮອດເຈົ້າຕຸ້ຍນຸ້ຍເດ້ ເພິ່ນນີ້ກໍໄດ້. ຕຸ້ຍນຸ້ຍຢ້ານໂຕນີ້ອີກຕ່າງຫາກເດ້ພີ່ນ້ອງ. ຕຸ້ຍນຸ້ຍເຫັນໂຕນີ້ມາໄປບັກຢ່າງໃຫຍ່ເລີຍ. ແຜຫາຍເດ້. ເມື່ອອາທິດກ່ອນນີ້ຜົມມາຈັກແຜດ້ານຂ້າງ ຈັກຫາງຂາດ ຈັກຫູຂາດ ຫົວກໍແຕກ. ໂອ້ ຮັກສາແຜຫາຍໄວຂະໜາດພີ່ນ້ອງ. ຜົມເອີ້ນເພິ່ນຢູ່ ໝໍນີ້ລຸຍມາແຕ່ແດນແປດພຸ້ນເດ້ນີ້ ຜົມວ່າ ຖືກເຂົາຍ້າຍແດນມາ ມາຢູ່ແດນຂອງເຈົ້າຕຸ້ຍນຸ້ຍ. ເຈົ້າຕຸ້ຍນຸ້ຍກໍຍັງຢ້ານພີ່ນ້ອງ. ຕຸ້ຍນຸ້ຍເຫັນໂຕນີ້ມາ ຕຸ້ຍນຸ້ຍໜີເດ້. ມັນມຶນຫຼາຍນະພີ່ນ້ອງ. ເບິ່ງໃບໜ້າ ເບິ່ງອັນນັ້ນ ເພິ່ນກໍເປັນຕາມຶນຢູ່ເດ້ໂຕນີ້. ຕຸ້ຍນຸ້ຍໜີ ຕຸ້ຍນຸ້ຍບໍ່ສົນໃຈ. ຕຸ້ຍນຸ້ຍແລ່ນຂ້າມໄປ.